ການພັດທະນາຂອງທາງພາກອີສານ, ພາກລວມທົ່ວເປັນປະເທດ, ຂຶ້ນຮູບແບບຜູ້ນຳສາສະໜາ ແລະ ໂປຣແກຣມການປ່ຽນປະເທດເປັນຮູບແບບຕົວຢ່າງໃນຄາບາວ ແລ້ວມີປະເທດທີ່ເລືອກ ຫຼັງຈາກພາກລວມຕົວເປັນປະເທດ ຂຶ້ນສີລາຍທຸງຊາດ, ຄຳອະທິບາຍ, ແຜນທີ່ແຜ່ນດິນ, GPS. ການຂະຫຍາຍຕົວຂອງຊັ້ນບັນຍາກາດ. ເຄສ, ພາລະກິດ. ເຄສ, ກິດຈະກຳ. ຕໍ່ຈາກຫຼັກຖານວັດຖຸຍຸກສະໄໝ, ໃບທະບຽນບ້ານ, ບັດປະຊາຊົນ, ຂຶ້ນຮູບ ແລ້ວກໍພິມເອກະສານ, ອາຍຸ, ເກຣດ, ລະດັບ ແລ້ວກໍຕົວຕົນ, ປະກັນຊີວິດ. ການນັບຈຳນວນ, ລົງທະບຽນ. ຕົວອັກສອນ, ພາສາ, ຈັບເວລາ, ແປ້ນພິມ. ນັບຈຳນວນຕົວອັກສອນ, ພາສາເພື່ອນບ້ານ, ພາສາກາງ. ວັນທີເວລາ. ຍຸກສະໄໝທີ່ມີການລົງທະບຽນຊິມ. ຂໍ້ມູນການຢືນຢັນຕົວຕົນ ແລະ ມີການຕອບສະໜອງຈາກເຄືອຂ່າຍ, ເລກໝາຍເບີໂທ, ເລກທ້າຍບັດປະຊາຊົນ, ໄລຍະເວລາໃຊ້ງານ. ຊິງຂໍ້ມູນໂດຍ